ພີ່ນ້ອງແນະນຳຕົວນິດໜຶ່ງຄ່ະ ກ່ຽວກັບບີຊີ ຊື່ອະໄລຄະ? ຊື່ດາວລຸງ ໂກສຸມຄ່ະ. ຢູ່ອຳເພີອະໄລຄະ? ແກ່ງສະໜາມນາງ. ຄ່ະ ກ່ອນທີ່ຈະມາເຈີຜະລິດຕະພັນຕົວບີຊີ ໂຊນິດໜຶ່ງຄ່ະ ຕົວບີຊີນະຄະ ພີ່ນ້ອຍເປັນເບົາຫວານເທົ່າໃດຄະ? 349. 349 ເນາະ ແລ້ວມີອາການອະໄລອີກໄໝ ນອກຈາກເນີ້ຍ ມີອາການອະໄລອີກໄໝຄະ? ໄມ່ມີ. ໄມ່ມີ ມີແຄ່ເບົາຫວານຂຶ້ນໃຊ່ໄໝ? ມີເບົາຫວານຂຶ້ນ. ແລ້ວໄປຫາໝໍ ໝໍເຂົາວ່າໄງຕອນນັ້ນ ຊ່ວງທີ່ວ່າເບົາຫວານຂຶ້ນ? ເຂົາຈະໃຫ້ນອນໂຮງບານ. ນອນໂຮງບານເລີຍໃຊ່ໄໝ? 340 49. 349 ເນາະ ແລ້ວທີນີ້ພໍຮູ້ຈັກກັບບີຊີຕົວເນີ້ຍຄ່ະ ກິນໄປໄດ້ປະມານກີ່ວັນ ແລ້ວໄປຫາໝໍປະມານກີ່ວັນ? 2 ອາທິດ. 2 ອາທິດ ແລ້ວໄປຕວດເນາະ ໄປຕວດກັບໝໍ ແລ້ວໝໍບອກວ່າຄວາມດັນລົງເທົ່າໃດຄະ? ເບົາຫວານ. ເບົາຫວານ ເບົາຫວານ ເຫຼືອ 102. ເຫຼືອ 102 ຈາກທີ່ກິນຕົວນີ້ມາ 2 ອາທິດເນາະ. ຈ້ະ. ເບົາຫວານລົງຈາກ 349 ເຫຼືອ 102. ຈ້ະ. ພີ່ນ້ອຍຮູ້ສຶກວ່າເປັນຍັງໄງບ້າງຄະ ໝາຍເຖິງກິນໄປແລ້ວອະ? ກໍເບົາຕົວ. ເບົາຕົວເນາະ. ຈ້ະ. ເບົາຕົວ ແລ້ວກໍມີອາການດີຂຶ້ນ. ດີຂຶ້ນ. ແລ້ວມີອະໄລອີກໄໝຄະ ນອກຈາກວ່າດີຂຶ້ນຍັງໄງ ໝາຍເຖິງວ່າອາການເປັນຍັງໄງຂຶ້ນ? ສົດຊື່ນ. ຕົວບີຊີເນາະ. ຈ້ະ. ຄ່ະ ໂອເຄ ຂອບຄຸນຄ່ະ. ຄ່ະ.